ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለሀላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሓይሳም መተንስየት ክርን ሰእዮብ። ዮም 11 ኦክቶበር ሰነት 2019 ቱ። ከና ዮም በርናምጅ ክርን ሰእዮብ እግል ነንብት አኽባር እግል እቅራ እግልኩም። እብ ሴድየት አሚን ዓም መነዘመት ምጅልስ ቅራን እት ሽኡን እንሳንየት ለልትመራሕ ውቁል ልኡክ መነዘመት ምጅልስ ቅራን እት ኤረትርያ ወጅቡቲ ዝያረት ወዳ። ሚስ ኦርሴላ ምን ዮም 30 ሰብተምበር እስክ ዮም 2 ኦክቶበር እት ኤረትርያ እተ ጸንሐት እቱ ወቅት፣ ምስል ሰብ ስልጠት ሕኩመት ሸዕብየት እንዴ ትራከበት፣ እብ ሰብ ሽርከት መነዘመት ምጅልስ ቅራን ልሰርገል ሀላ ለልትበህል በርናምጃት ዐማር እብ ሰበቱ ናቀሸት። ሙጅተማዕ ዐለም፣ ሕኩመት ኤረትርያ ምነ ጻብጠቱ ለህሌት አግቡይ ፈነ ወሀጅሮት ኤረትርይን ገብእ ተአቀብል እንዴ ቤላ፣ ሸዕብየት እግል ለአርዴ እግል ሸዕብ ኤረትርያ ሐበት መንፈዐት ለአለቡ መሻሬዕ ክምሰል መውል፣ ወእሊ ማል እሊ ዲብ አየ አተ ሀላ መነዘመት ምጅልስ ቅራን ትግበእ ወድወል አውሮባ እግል ልራቅባሁ ቃድራት ክም ይህለያ ልትአመር። ሴድየት አሚን ዓም መነዘመት ምጅልስ ቅራን እት ሽኡን እንሳንየት እት ኤረትርያ ወጅቡቲ ትወድያ ለህሌት ዝያረት፣ እብ ሰበት ተቅይር ሓለት ጀው፣ ሐዋኒት እዳረት ሕኩማት ወአከይ መቅርሕ እቡ፣ 27 ሚልዮን ሸዐብ ምፍጋር ጸሓይ አፍሪቅያ፣ ደማነት ነብረ ሓግል ሀላ እታ ልትበህል እቱ ለሀላ ወክድ ቱ። ምና ደማነት ነብረ እግል ለአክድ ቃድር ለይሀለ ሸዐብ እዲነ፣ 24 ምን ምእት ምኑ ዲብ እለ መንጠቀት ክምሰል ሀላ ልትአመር። ክሱሰን ዲብ ኤረትርያ እበ ሓክመት ለህሌት፣ እብ ዲክታቶር ለትትመረሕ ሕኩመት፣ ሸዐብ ምስል ሕግላን ሑድ ለእግሉ ረክብ ማል እት ከዝነት ሕኩመት እንዴ ትደበአ ምኑ፣ ምን ማል ሐላሉ ድራር ሓግል ክምሰል ሀላ፣ ወምን ኩሉ አሳስያይ ላቱ ከደማት እጅትማዕየት እንዴ ተሐረመ፣ እኪት መንበረት ለሓልፍ ክምሰል ሀላ ኩሉ ልሽህዳ አማን ተ። ሓይሳም መተንስየትነ እግል እለ ሰዓት እላ ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና። ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ፣ ዶር ወሳይል እዕላም ወተዋስል እጅትማዒ እትሊ ዘመን እት ሐንቴ ለትብል አርእስ ለአዳሌት ዘዐት ሰእዮብ ታ። ካልኣይ መውዱዕና፣ ገዲም ሙናድል እድሪስ ብሬራይ ምን አልማንያ እት ስጅን ካርሼሌ እት ሐንቴ ለትብል አርእስ ምስሉ ለገብአት መቃበለት ካልኣይ ክፋል። ሳልሳይ ወነደጎበ መውድዕና፣ አሮሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለረከብናሁ ክቱብ ሳብዓይ ክፋል። መታብዐትኩም ወመሻረከትኩም ዲብ እንስኤ፣ አዜ እብ ዘዐት ሰእዮብ እግል ነአንብት። ዶር ወሳይል እዕላም ወተዋስል እጅትማዒ እትሊ ዘመን። ሰኪን እብ ክልኤ ለትፈናተያ መናፍዕ ሸርሕዋ። እት እዴ ምጅርም ትከሬት ምን ገብእ አርወሐት ተአበዴ ወእት እዴ ዶክቶር ትከሬት ምን ገብእ ሕሙም ተሓዬ ልትበህል። እትሊ ዘመንና ህዬ ለተርጀመት እለ አስክ ወሳይል እዕላም ወተዋስል እጅትማዒ እትጅህት ህሌት። ፈድል ተጠውር ቴክኖሎጂ እዲነ እት ዎሮት ዳመር ብድልት ህሌት። ዎሮት ከእት ምግሳዩ እንዴ ሀላ፣ መዕሉማት ወአክባር እዲነ እኩዩ ወሰኒ ወሐሰቱ ወአማኑ እብ ስሁለት ረኩብ ሀላ። እሎም መስኡልየት ምጅተምዖም ለልሽዕሮ ቀዋዒድ ወቀዋኒን ወሳይል እዕላም ወተዋስል እጅትማዒ እንዴ ተተበዐው፣ ሴፈ ዕሉም ወተጠውር ልትዐንደቆ ከገበይ ዐማር ወመስተቅበል እበ ለሄሮ። ጨቢብ አፍካሮም ወመስኡልየት ምጅተምዖም ለኢትከስሶም ህዬ ደላሊክ በዳ ወሞት ለሀንድጎ። እታ፣ እት ሰነት 1994፣ እት ደውለት ሩዋንዳ ለዝያድ 800,000 አርወሐት ሸዐብ ሰብ ደሐን ለአብደ ሐርብ ገባይል ሁቱ ወቱትሲ እቱ፣ ዶር ወሳይል እዕላም ወዝያድ ህዬ ለእብ RTLM ለልትአመር እተ ዶል ለህይ እብ ሕኩመት ሩዋንዳ ልትመለክ ለዐለ ራድዮ ወተለፍዝዮን ዶሩ ትፈነ ሸዐብ ለትኬለመ ክም ዐለ ታሪክ እዲነ ስጁለ ሀላ። ክእነ ክም ዮም ተዋስል እጅትማዒ ጥዉር ምን ለዐሌ ህዬ ዝያድ ወትኬለማመ ለልብሎመ ህለው ወለአማንመ ህታ ተ። እግል ዲክታቶሪ ሜርሐት ድወል ቅብለት አፍሪቅየ ወዐረብ አቅሩዶም ክምሰል ልትነቀል ለወዳ እንትፋዳት ሸዐብ፣ ደቅብ ክምሰል ለህሌ እግሉ ወእንዴ ጨቀጣ ክምሰል ተርፍ ለኢገብአ እቡ ሰበብ፣ ተጠውር ተዋስል እጅትማዒ ወወሳይል እዕላም ክምሰልቱ እስባታት አስክ አዜ ልትረአ ሀላ። ለእግል መደት ረያም እብ ዲክታቶሪይን ሌጠ እንዴ ትትመለካ፣ ክርን ወንሳል ሸዐብ ላግም ለዐለ ወሳይል እዕላም ሕኩማት ህዬ ዕምሩ ለሐጭር ሀላ። ዲብ ናይነ ኤረትርይን ምን እንርኤ ህዬ፣ ለእግል መደት 20 ሰነት ትሰመዕ ለይዐለት ክርን ሸዐብና፣ ምን ሽርሐት መጺጸቱ ወመሻክሉ እንዴ ሐልፈ፣ ለዲብ ኤረትርያ ዘማም ሕክም ጻብጥ ለሀለ ንዛም ዲክታቶር ግድም ከፌከ እግል ሊበሉ ቃድር ሀላ። እሊ ዛልም ንዛም፣ ዶር ናይ ተዋስል እጅትማዒ ምን አመራቱ ህዬ፣ ተጠውር ኢንተርኔት አስክ ቀደም ክምሰል ኢልብል ዋዲሁ ለሀላ። እት ኤረትርያ፣ ምስል ሕውናሀ ዲብ ሕዱድ አማክን ለህሌት ሸበከት ኢንተርኔት፣ ለእብ ሳትላይት እግል ልትዐሬ ለቀድር ቃናት እብ ለትፈናተ አግቡይ ዲብ ኤረትርያ ክምሰል ኢልትሰማዕ እግል ሊውዴ ስካብ በደ ምኑ። እሊ ዲብ አስመረ ዝማም ሕክም ጻብጥ ለሀለ ሕክም ዛልም፣ እብ ሰበብ ጭዉይ ሕክም ስያሰቱ ወምን እስትዕማር ጋነ ለተአከ ጽብጠቱ፣ እብ አላፍ ለልትአለፍ ሸዐብና ወዝያድ ህዬ ሸባባት እት ልጁእ ሰበት ህለው፣ ምን ተጠውር እድንያይ ቴክኖሎጂ ልትባሸሮ ህለው። እሊ እት ለዐል ለተሀደገ ኢጃብያት ተጠውር ሀለዮት ተዋስል እጅትማዒ ወወሳይል እዕላም ቱ። ቅባል እሊ ህዬ፣ እኪት ወሻክፈት ገበይ እንዴ ጸብጠ፣ ኤረትርዪን እብ ዲን፣ ቀባይል ወመናጥቅ እንዴ ፈናተ፣ እት ሕድ እንዴ ትፈረረው፣ ሕድ ክምሰል በልዖ ዋዲሆም ሀላ። እሊ እብ አፍራድ ውሑዳም ሐሽምት ገብእ ለሀላ ፊራሮ በዳ፣ እት ለትኬለመ ደረጀት እንዴ ኢበጽሕ፣ ጨበል ርምቦ እግል ልግበእ፣ ሰብ ገጽ ወዕሉማም ውላድ ዐድ፣ ፊራሮ ሕበር እንዴ ወደው፣ ሸዐብ እግል ለአፍህሞ መርሐለት ለትጠልቡ ዋጅብ ወጠኒ ቱ። ክእነ ለመስል ወሳይል እዕላም ወተዋስል እጅትማዒ፣ ሸዐብ አስክ ልብ ከሬ ቱ፣ እብ ሸፋግ ለኢተሐዬ ሽንርብ ሰበት ለሐድግ፣ ወክመ እት ለዐል ዛክራመ ለህሌነ ርዋንዳ፣ እት ሐርብ አድሕድ ወፈነ ሰበት ዳርግ፣ ምነ እብ ሐርብ አድሕድ ልትቃመድ ለህላ ሽዑብ ተጅርበት ካፍየት ህሌት እግልነ። ሐሰት ሐቆ ደጋገመት አማን ትመስል ክምሰል ለልትበህል፣ ለእብ ከብዶም ሌጠ ለልሐስቦ፣ መስተቅበል ሸዐቦም ወደውለቶም ለኢከስሶም፣ ለወዝዕወ አክባር ወማዕሉማት ሸዐብ ኤረትርያ ልብ እግል ልክሬ ዲቡ፣ ወኩሉ ለልትበህል ክምሰል አማን እንዴ አምሰለዩ እግል ኢልሽቄ እቡ አትፋዝዖት ለአትሐዜ ሀላ። እሊ ክእነ ለመስል ወሳይል እዕላም ወተዋስል እጅትማዒ እብ ሑዳም ሰብ እኪት ወእብ ለህበት ብዕዳም እግል ልንበሮ ለጀርቦ ሌጠ እንዴ ኢገብእ፣ ዲክታቶሪይን እት ክርሲሆም እግል ለሐጥጦ ወውሕደት ሸዐብ እግል ልሽተቶ ለልትነፍዕ እቡ አፍሳር ቱ። እሊ ህዬ ሸዐብ እንዴ ፈሀመ ወሐቴ እዴ እንዴ ገብአ፣ እብ ሐቁ እግል ኢልጣልብ ወንዳል ሳብት እግል ኢልህሌ እሉ፣ እብ ደያናት፣ ቀባይል፣ መናጥቅ ወሉቃት እንዴ ትፈናተ፣ ሐቴ ክልመት እግል ኢተህሌ እሉ እንዴ ትበህለ ለልትሐበክ አከይ አፍዓል ቱ። እት ፌስቡክ፣ ትዊተር ወዩቱብ ወብዕድ እግሉ ለመስል፣ እብ አስማዮም ወገጾም ለኢልትአመሮ፣ እብ አስማይ አድብር፣ መናጥቅ፣ ዕጨይ ወሐይዋናት እንዴ ትሰመው ዲክታቶር ለለሐምዶ፣ አሽቃል በደ ወመካይድ ጀብሀት ሸዕብየት ክም ተጠውር ለልርኡ የም አለቡ ህለው። እሎም አስማዮም ወአስማይ አበጅቶም ለልአፈርሆም እንዴ ተሐበዐው፣ እግላ እብ አስማይ አማኖም አስክ ሸዕቦም ሐቂቀት እግል ትብጸሕ ለልትጋደሎ እት ለአትካፍኦ ነብሮ ህለው። እሎም እንዴ ተሐበዐው፣ ሸዕብየት ወባልጋጸ ዲክታቶር ለለሐምዶ፣ ክምሰልሁመ ሰውርይን እንዴ ትመሰለው፣ እት ሳሐት መዓረደት አምበሌሆም ብዕድ እግል ለሀሌ ለኢለሐዙ፣ እት ሰፍሓቶም ክም ዲክታቶር እስያስ ለልትሐመዶመ፣ አባይ ሸዐብ ኤረትርያ ንዛም ጀብሀት ሸዕብየት ክምቱ እት ለአምሮ፣ እግሉ እንዴ አዝመው ምኑ፣ ሰካኪኖም ለድድ ንዛም ሸዕብየት ብጉሳም ሐዎም ለልስሕሎ ወዲቦም ቅደት መሸንገል ለገብኦ፣ እብ ስሜት ሸዐብ ኤረትርያ ሐተ እንዴ ኢለአወቁ፣ እብ ሸዐብ ሐምደ እግል ልርከቦ ለፈቱ፣ እብ ስሜት ኤረትርያ ምን እዴ ዲክታቶር እግል ነሐርራቱ ለልብሎ፣ ህቶም ወለ ዲክታቶር ለልሐምዶ ሐተ ፍንቲት ሰበት አለቦም፣ ኩሎም ሸዋጢን ወሳይል እዕላም ወተዋስል እጅትማዒ ክምቶም ልብ እግል ንክሬ እቶም ወጅብ። ሓይሳም መተንስየትነ፣ ዶር ወሳይል እዕላም ወተዋስል እጅትማዒ እትሊ ዘመን እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለለአሰመ ጸንሐኩም ወዲብለ ታመት ህሌት። ሰአል፣ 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 ሕናቱ ሰውረት ወዴና፣ ውላታ ለለት ፈዴና። ሕናቱ ሰውረት ወዴና፣ ውላታ ለለት ፈዴና። ሰአል፣ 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 ሕናቱ ሰውረት ወዴና፣ ውላታ ለለት ፈዴና። ሕናቱ ሰውረት ወዴና፣ ውላታ ለለት ፈዴና። ኤሪትርያ ዐድናታ፣ ዐልነ ዲበ ወህሌና። ንሽግነት ንዳልና፣ ንትሃገል ለታሪክና። ናሽፍ ያለ አጽማዮም፣ ሹሀዳ ለሰውረትና። የሀው ከፈ መትካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ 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 ኢነስተስልም አቤና። በዲር መትወጻና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰብ መዳር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር። ሰአል፣ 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 ሕናቱ ሰውረት ወዴና፣ ውላታ እግለ ትፈቴና። ሕናቱ ሰውረት ወዴና፣ ውላታ እግለ ትፈቴና። ሰአል፣ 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 ሕናቱ ሰውረት ወዴና፣ ውላታ እግለ ትፈቴና። ሕናቱ ሰውረት ወዴና፣ ውላታ እግለ ትፈቴና። ሞራነት እዴና አባይነ ፍንጌነ፣ ሞራነት እዴና አባይነ ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና። ሞራነት እዴና አባይነ ፍንጌነ፣ ሞራነት እዴና አባይነ ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና። ኬረን ሰእዮብ። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል መን ቱ። ዘምስል ቅያዲ ጀብሀት ሸዕብየት ለዐለ ሙናድል እድሪስ ብሬራይ ምን አልማንየ ስጅን ካርሼሌ ተሐንቴ ለትብል አርእስ፣ እንወድየ ለህሌነ መቃበለት ተአተላሌ ህሌት። ከእግል ዮም ካልኣይ ክፋል እግል ልትቀደም እግልኩም ቱ፣ መታብዐትኩም እንስኤ። ህቱ ጌሰ ጠብዐን ወአነ በይንዬ ተረፍኮ እብለ ቤት። ተቅሪበን ሰለስ ነሃር ገብእ ወለ አርበዕ ነሃር ገብእ ከልአኮ። ፊ ነሃየ ቤኩም አነ ልባስ ሐዜ ህሌኮ ወሰላደ ሐዜ ህሌኮ፣ ስጃረት ልዛቤ በ። ያ አምጽኦ እግል አዳም ያ ከማን ትነድኡኒ ያኒ። እግለ መስኡል ከማን ቤልኮ ጠዋለ አስአለዮም። ሰለስ ነፈር ሀበውኒ። ዎሮ ግርማይ ልብልዎ፣ ዎሮ እሊ ሕሴናይ ወይ ሀደንደዊ። ፈህቶም ሀበውኒ ወነፈር ሐንቴ ይዘከሮ፣ አቡቲስታ ቱ ጠብዐን፣ ማ አትዘከሩ እስሙ። ጌስነ ዲቡ አካን ሐዜ ለዐልኮ ዲብ ማይ ተመናይ ዲቡ ተአምረ ለቤት ቤለውኒ፣ አምረ ቤኮ በስ እንቱም ንድኡኒ በስ። አዋዲዮ ጸሐውኒ። ሰላዲ ነሳኮ ወላበሸ ነሳኮ ወአቅበልነ ጠዋሊ። ፈአቅበልነ ዲቡ ዘ ዲብ ሼለት ሐንቴ ዲበ አተውኒ። ለሼለት እለ እሊ ዐብደልዐሊም ረኩብ። ዐብደልዐሊም ወሰይድና አሕመድ ዐሊ ዘርኦም ምነ ሙዕተቀሊን ቱ። አየ፣ ኡስታዝ ዐለ መስለን ዲብ ከረን። ነዓም። አነ ብዙሕ እስም አቡሁ ወእሊታት ከማን ኢሰአልኩወኒ፣ ላኪን ኡስታዝ ዐብደልዐሊም እልጁካይ ቱ እብል አነ። ህቱ ጸንሐኒ ዲቡ። ጠብዐን ለካሜራት በበይኑ ቱ፣ ያኒ እብ ጸሓይ ወእንተ ፈግር ትትራከብ እንዲኮን፣ እት ካሜረት ናይ ሌከ ትትሃጌ ኢትቀድርኒ። አወል እብ ዕባን ግፉል ቱ፣ ወቀደም ሕድ ህሌካን ምን ገብእ እግል ትትሃጌ ኢትቀድር፣ ላኪን ቀደም ሕድ ህሌክ ምን ገብእ ትትሃጌ ትቀድር፣ ለክልኤ ካሜረት ቀደም ሕድ ህለ ምን ገብእ እግል ትትሃጌ ትቀድር፣ ላኪን እብ ስምጥከ ህለ ምን ገብእ፣ አው ከማን ዲብለ መዐደይ ለሆይ እንደ ህለ፣ ሽወየ ምንከ ሽንኩይ ገአ ምን ገብእ እግል ትትሃጌ ኢትቀድር፣ ያኒ ሕድ ትሰምዕ። ፈጸሓይ ወቀት ነፈግር፣ ፍናየ ረከብኮ። ትትሃጌ ትትወነስ ክደ፣ እስክመ ሳዐ ሳዐተይን ዲቡ ክስል ባስከ ተሐጽብ፣ ነፍስከ ተሐጸብ። ፍናየ መጽኢከ እብሉ፣ ለኒ አፍ እንክረን አነ። ኡስታዝ ዐልኮ ዲብ ከረን ወእሊ ልብለኒ። ሚ ሰበብኩም እሊ እብሉ፣ ወላሂ ልብለኒ፣ ማ ነዕረፍ ሰበብነ ኢነአምርኒ። በስ መጽኤነ፣ እትለ አንጉስያም ሀሌነ፣ ወሐንቴ ሕኩም የብጽሐውናነ ወእሊ ልብለኒ። መዓናት ሸሬሕ እግል ልብለኒ፣ ያኒ ተቅሪበን ሸህሬን ማይ ሕጹባም ኢንሕናኒ፣ ገጽነ ከማን ሕጹባም ኢንሕናኒ ልብለኒ። ኩሉ ኩሉ እብለ፣ ኩሉ ኩሉ። ሰበብ ወላሂ ከመ ሐክመው ዲብነ እብለኒ። ወናይ እዝጊ ቱ ከመ ሀለ ቤለ እብለኒ። ናይ እዝጊ? ናይ እዝጊ። ካን መስኡል ዐለ ስጅን ያኒ። ፈሸህረይን ተሐጸብናን ማይ ልብለኒ ወማይ ስዑበት ወዐለት ወምን ድምኖም ሙደርሲን ብዝሓም ንሕነ ልብለኒ። መሐመድ ጣሃ፣ ሼክ እብራሂም፣ ዎሮ ሕጻን መን ስሙ ያ ረቢ? ስሙ ኢዘከርኒ እዜ፣ ሓምድ ቱ ወለ ምን ቱ ማ ዓረፍ። እሊ እንሳን እሊ፣ ያኒ ንዋይ ልርዔ ጸንሐ ዲብ ኤሪትርያ። ንዋይ ልርዔ ጸንሐ፣ አኳ ሱዳን አታ አው ሱዳን ደርሰ ወመዲነት ጌሰ ወተዐለመ ወሐውዬ እግል አድርስ ቱ እንዴ ቤለ መጽአ። ወእሊ ሳደፈዩ ምን ድምኖም ያኒ። እሊ ነፈር እሊ ምስሎም ስጁን ጸንሐ። እዘ አሕመድ ጣሃ ምን ረዪም ትርእዩ እንዲኮን፣ አነ ምን ቅሩብ ኢርኤኮ እሊ أستاذ أستاذ عبد العليم؟ لا، عبد العليم ما كان معاي. أستاذ إبراهيم። እሎም ምን ረዪም ቶም ርእዮም ደም ሰይ ጽናሕና። ጀማዐቼ ቶም እሊ ብለኒ፣ ምስል ተአሰርነ ወአክሕድ ተአሰርነ እሊ ብለኒ፣ ኩል ሐንቲ እባ እሊ ብሎ መጽኡ ዐለ ብለኒ። ሰበብኩም ሚ ቱ ብሎ፣ መን ትጸብጠኩም፣ ሀል ሰበብኩም ተአምሮ እሊ? ላ ልብለ ሰበብነ ኢነአምርኒ። ሕነ በስ ምደርሲን ጸናሕነ፣ ንደርስ ጸናሕነ። ወተአሰርነ ብለኒ። ወጠብዐን ምን ድምን አስርሆም ጸንሐው ከላ ዘርኡ ብኢዱ። እተቱ ላኪን ከፎ ለሓለት ለበ ተአሰረው ለበ ለሓለት ለበ ጸበጠው። ያኒ ደግመየ እግልከ ከፎ መጸውነ ዲብ ቤት፣ ከፎ ጸብጠውነ፣ መና መና ዐለ ዲብ ዐረብየት። ወላሂ ህቱ ይአምሮም ጠብዐን፣ ይአምርኒ፣ ነፈር ነፈር እግል አምር ይቀድርኒ ዲቡ። ፈሚቱ ቱ ሰያራት ታርጋት አለቡኒ። ما عنده لوحة አለቡኒ፣ ሉሐት አለቡኒ፣ ታርጋት አለቡ፣ ገሌ አለቡ ለሰያራት ላሊ መጽዎም ወረፍዕዎም ወገሸው። ዘርእ ቢዱ ከፎ አመርካው፣ ያኒ መሰለን ቱ ሱልከ ክምሰሉ هم كانوا مسؤولين። እቶም ቶም መስኡሊን ዐለው። እቶም ቶም መስኡሊን ዐለው። ናይከ ተቅይም ቱ ያኒ። كل الناس تأشر فيهم። كل الناس تأشر فيهم። እቶም ቶም መስኡሊን ለጸንሐው፣ እቶም ቶም ሊወዱ ለጸንሐው። ወፍነሃየ ዎሮ ዐብደለ ዐሊ ፍካክ ለልብልዎ፣ እሊ ፍነሃየ ሐር መጽኤና እሊ። እሊ ሐር መጽኤና። አነ ቅሩብ እግል እፍገር እንዴ ሐዜ ያኒ። ወለብል ህቶም ቶም ለመስኡሊን ለጸንሐው እሊ ኩሉ ከራብ ወዱ ዐለው ከለዘርኡ ኢዶም ቱ ለልብሎም ቱ ዝያድ ወእሊ ሕጻን እሊ ወድ ዐዶም ቱ ያኒ። እሊናይት። ወዛቱ ከማን እግሉ ለአተአሰረዎ ከማን ህቶም ቶም ከማን። ተአሰረ፣ ሐቆሀ ጠለቀዎ፣ ሐቆሀ ፊ ነሃየ አስረዎ ከማን ማ አዕርፍ እስክለ ኢዘ ከበሮ አለቦም ያኒ ሐዱ ካን ለከረዎ እተ ማ አዕርፍ እስክለ እሙር ይሀላኒ። ጠይብ፣ ብዕዳም መን ርኤከ? ወላሂ አድም ምን ትብሉ ረከብኮ። الإنسان كان مقاتل يعني። አድም መን? ስዒድ። አድም መሐመድ ስዒድ። አድም መሐመድ ስዒድ። እሊ ምስል ጸናሕነ ጠብዐን። ምስል አድም መሐመድ ስዒድ ወሐንቲ ካሜረት ወዐልነ። ህቱ ዘንብ ሐንቲ ከማን አለቡን ያኒ። ما عنده أي ذنب يعني። በስ ሚቱ ዑስማን አቡበከር ሕዝብ ግሚዴቱ ቤሌና ወፋህምኮ ሌኮ ወእግል ለሰርሖ እግልነ ሕዝብ ወሕዝብ እግል ንከውን ነሐዜ ዐልነ ወሕኩመት ለተአምሮ ሕዝብ። መን ቱ ዑስማን አቡበከር? ዑስማን አቡበከር ምን ናስ ሲያሲይን ካን ያኒ። ፈሕዝብ እግል ንከውን ሐዜ ዐልነ ወሕዝብ ጠብዐን ለሕኩመት ለተውቱ ወፊ ነሃየ ለሕዝብ ትከወነ ወእሊ ወአነ እስከ ቤት ዲብ ተሰኔ ግሱይ ጸንሐኮ፣ ወምን ተሰኔ ረፍዐውኒ ወእንዘ አምጽአውኒ ቤለ። ያኒ ጠለብ ወዴነ ቤለ ቱ ሕዝብ እግል ጠለብ ወደ፣ ጠለብ ለወደ ህቱ ኢኮኒ። ዑስማን አቡበከር። ዑስማን አቡበከር ቱ። ዑስማን አቡበከር ዲቡ ነብር ዐለ ዲብ ኤረትርያ? ላ፣ ዑስማን አቡበከር ምን ተንዚም መወሐድ። فهم طلبوا عثمان أبو بكر طلب عشان يسمحوا لهم حزب። ወመርሐባ ቤለዎም። መርሐባ፣ እትደው ትቀድሮ ሕዝብኩም ወሊ ቤለዎም። ወፊ ነሃየ ዑስማን አቡበከር እዝኑ ሓለት ረአየ፣ ማፊ ሕዝብ ወማፊ እይ ሺ ጌሰ እግሉ። ሀርበ? መልጨ እግሉ፣ ፈግረ ጠዋል። ፈግረ ጠብዐን እሎም መሳክል አድም። እሎም ወረጠው ዲበ ክለ አድም። ናስ አድም ዛቱ ሕሩካም ኢኮኒ። ሕሩካም ኢኮኒ። እሕትማል ያኒ ህቱ አድም ሰበት አምሮ፣ አድም መሐመድ ስዒድ ሰበት አምሮ፣ ምስል ልትሐረኮ ዐለው ረኩብ ያኒ። ፈሚ ቤሌካት ያኒ፣ እስርዎ ብላለው እንዲ ገብእ፣ ልትገብእ፣ ሐንቲ ካልእ አለቡ ያኒ። الإنسان اللي كان يعيش في ተሰነይ፣ ወዲብ ተሰነይ ግሱይ ወዐለ። ወዲበ ተሕቂቅ ሚ ቤለ አድም ያኒ? ዝያደት። ኢልትሰአልዎምኒ። ኢልትሰአልዎምኒ ሚ ተ ጀሪመትከ፣ እላተ ጀሪመትከ ልብለከ አለቡኒ። ኩሉ ኩሉ ኢልትሰአልዎምኒ። እሊ በርናምጅ እሊ መመንሀጅ ቱ ያኒ። መመንሀጅ ቱ ያኒ። እሊ ጅራም እንደ ወደ ነፈር ኢኮን ያኒ። አይ ነፈር እሊ እንሳን ዲቡ ለአተ ኢልትሰአልዎኒ ኩሉ ኩሉ። በስ መወቀተን ልብልዎ እንተ ክሙ ወምርኤካ ወሙሽ ዓርፍ እስኪ ስአለነ ወሊታት ወሊ ወሊ ስብ ሳዕ ልትሰአልዎም፣ ባዕድሀ ይመጽዎም። ጠይብ፣ እግል አቅብል እብከ፣ እንተ መሰለን ስበሕ ዶል ፈግሮ ምነ ካሜራት ጸሓይ እግል ትትዘበጦ፣ ክሎም ትርእዮም ህሌታት፣ ለዐደድየት ከም ቀይሞም ለዐደድ ለዐለው እበ ዕንታት ዶል ትርእዮም? ለዐደድ አነ ምሽ ዲብ ጸሓይ እንዳ ኢንፈግር እንዳ እንገብእ ዲብ ዒድ ትትአከብ ያኒ። ያኒ ሖሽ ባክል ሕድ ለህለ ካሜራት ዲቡ ልትአከብ፣ ወባክል ሕድ ለህለ ካሜራት ልትአከብ፣ ወባክል ሕድ ለህለ ካሜራት ልትአከብ፣ አው ለካሜራት ዐባዪ ቱ። ፈተቅሪበን ለአስዋት ልትሰምዖ ወለሖሽ ዲቡ ለህለ አዳም ወአትር ዲብ ዒድ፣ ያኒ ማ የቃርብ ፎቅ ምን 2000 ቱ፣ ወኩሎም እሎም ምስልሚን ቱ፣ ኩሎም ምስልሚን ቱ። አነ ለጸንሐውኒ ዲቡ ክለ መሲሒ ጸንሐውኒ። ሲያሲይን ቱ። ላ፣ ላ፣ ሲያሲይን ሽኑ ያ አኺ? ሲያሲ እሊ ነፈር ቃትል ቱ፣ ወድ ደንበላ፣ ወድ ቀሓይንት፣ ነፈር ቀተልከ እንዴ ቤለው፣ እትሃም ቱ። ቃትል ገብእ፣ ቃትል ኢገብእ፣ ማ መፍሁም። ላኪን እብ እትሃም እንዴ ቤለው እምጸወ ያኒ። ወቲ ቀተልኩ ልብል። ላት አነ ስኡሉ አነ ቤኒ፣ አነ ቃትል አነ፣ ሐንቲ ዋዲ አነ፣ በስ ተህመውኒ ወአምጸውኒ። ወለነፈር ሐንቲ ዲብ ቁማር ሰላዲ ቁማር ካሪ ዐለ በዐል ሆቴል ዲቡ ቁማር ተልሁ ጸንሐው፣ 200,000 ክል ነፈር ረፍዐወን ወጌሰው። ናይ ጀሪመት ናይ ቁማር ቶም። አይወ፣ ቁማር ሰላዲ ናይ ቁማር ረፍዐወን፣ ለክልኤ አልፍ ረፍዐወን፣ ወእሊ ሕጻን እሊ እንተ ተሀረብኮሆም ቤለው። እንተ ተሀረብኮሆም እግሎም ክልኤ ነፈር ለ200,000 ለነስአው ቤለው። ወለበዐላ ሆቴል ሸካቡ ጠብዐን። ህቱ ምስሎም ጸንሐ ዲብለ ቁማር ጠብዐን። ፈእሎም ክልኤቶም ዲቡ ጸንሐውኒ ያኒ። ፈአወል መረት ለጸንሐው ኩሎም ምስልሚን ቶም ያኒ። ያኒ ኢትርኤኒ ያኒ እንሳን መሲሒ ሚ ዲቦም ኢትርኤኒ። ሐር መጸው ያኒ። ፊ ነሃየ ለመጸው አው ከም ሰነት ወዴኮ አነ ወሊ፣ 60 ነፈር እለ ምን ቱ ቀይሕ በሕሪ ለልብልወ ናይ እቅትሳድ ጸንሐት። እሎም 60 ነፈር ኩሎም መሲሕይን ቶም። እሎም ለፈሳድ እቡ ለትጸበጠው 09 ናይ ቀይሕ በሕሪ ሸሪከት፣ ሸሪከት አልበሕር አልአሕመር። ፈሳድ ቱ ወላ ሚ ቱ ኢተአምርኒ፣ ላኪን ኩሎም እሎም ለምጸዎም ኩሎም መሲሕይን ቶም። ጠብዐን ገሌሁ ለሰላዲ ዲብ ጀባን ባዲ ቱ ልብሎ፣ ገሌ ምሽ ዓርፍ ኢትዮጵያ ባዲ ቱ ልብሎ፣ ገሌ ናይ ጬወ ልብሎ፣ ገሌ ናይ ገሌ ልብሎ። ወነፈር ሐንተ ምስሎም ማጽእ ቱ ቀደሞም መጽአ ያኒ። እሊ ሽዑብ ወቂሮ ወሊታት እኩል አከበው፣ እንሳን መሲሒ ቱ፣ እብ ዘሪበት እኩባም ጸንሐው፣ እሊ ለዘብዮ ዐለ ለእኩል ልትበሀል ያኒ። ፈፊ ነሃየ ከምሰል ነቅሰ ሸኩቡ ከምሰል ረአ ለዐድ ልብሎ ያኒ ለእኩልነ አገ ኢሸለ ወእሊ ከምሰል ቤለው እቱ እሳት ጠለቀ ዲቡ። እሳት ጠለቀ ዲቡ እንዴ ልትአመር ወተአሰረ ወመጽአ ያኒ። እሊ ቱ ፈእንተ ተስተቅርብ ያኒ ለዐድ ያኒ ሚ ቱ ትብል ያኒ፣ ሀል ያኒ ኩሉ ለዲብ ፈሳድ ለልትጸበጦ መሲሕይን ቶም፣ ወድዕየት ናይለ ስጅን ወእንተ ትርኤ ያኒ፣ ዲብ ፈሳድ ለልትጸበጦ መሲሕይን ቶም። ወሚ ርኤከ ወሚ ሰማዕከ ዲበ ለልትጸበጥ እስሌማይ ቱ። እሊት ዲብ ሲያሰት ለልትሆመም። لا، سياسة يا أخي، سياسة يكون. سياسة هذه كذب، هو كذب، كذب سياسة. እሊ በርናምጅ ሙበርመጅ። መንሀጅ። በርናምጅ እንዴ በርመጀው ለወደዉ ቱ። ፈእሎም ያኼ ሰብ ዐጣል ቶም። ላ የዕርፉ ሲያሰ ወላ ሐንቲ የአምሮን። ገሌ ሰብ ዐጣል፣ ገሌ ሰብ እንሰ፣ ገሌ ሰብ አሐ። ምን ድብነው ሐንቲ እናስ ሐመኖር ልብልዎ። ናስ ዐቢ ቱ፣ ዕምሩ ተቅሪበን ፎቅ ምን 70 ሰነት ቱ። እሊ እንሳን እሊ ዲብ ሲያሰት ሚ ትጸበጥ? ምን ህያ ጻብጣም ዐለ፣ ምን ህያ ዐዶ ዕያድ? እሊ እትጃህ ዐደርደ ወእሊ ምኑ ጸብጠው። ፈእሊ እንሳን እሊ ፎቅ ምን 70 ሰነት፣ ዓርፍ እነሃ ሸለለ መስኪን፣ ሓለቱ ብልበለ ያኒ። ምን ሲያሰት እግል ለአምሮ ለካሜረት ሚ ተ ይአምሮኒ ያኒ። ስም ለካሜረት ሚ ተ ይአምሮኒ። እምበል መሳኪን ዲብ ረቢሆም ለድዑ ወሰላቶም፣ ወፊ ነሃየ ከማን ሰላትመ ኢትሰለው ቤለው እንኳን መሻክል ወእሊታት እብለ ስጂን ቀንጸ። ሺእ ሙበርመጅ። ኢትሰለው፣ ያኒ ክምሰሉ፣ ያኒ ሰላት ጀማዐ ኢትሰለው ወለ በይንኩም ኢትሰለው ልብል። ሰላት ጀማዐ ፍርሰት ለዐለ ዐለት እግሎም እግል ልሰለው፣ ሰላት ጀማዐ ወለ ኦሮት ክተ ከሜረቱ ቱ ልሰለ። ወዲበ ከሜረትከ እንዴ ህሌከ ኢትሰለ ቤለው። ፎቅ ምን 40 ነፈር እንዴ ሀለው፣ እንሻአላህ ወለ 10 ነፈር ልግቡ ልሰለው፣ ያኒ ምስል ሰላት ጀማዐ ልሰለው፣ ያኒ። ሰላት ጀማዐ ልሰለው፣ ሰላት ፈርድ ልሰለው። በስ ለሰላት መንዐዎም። ላኪን ሰላት ኢትሰለው ነው ልብሎ። መንዐው ረስሚ። መንዐዎም ከማን ባዕድ አልመራት መንዕዎም ትርኤ፣ ባዕድ አልመራት መሻክል ዳዩጎም፣ ሙዳየጋት ወዱ ዲብ፣ ሙዳየጋት ሙዳየጋት። ወዱ ዲብ። ፈእሊ ሚ ቱ ለአስረዎም ቡ ለሙጅተመዕ ዐባይ አሰርከ ምኑ ምን ገብእ፣ ሸኒት። ያኒ ሸለል መጽእ። ሸለል እንዴ ገብእ ሸኒት ትበሊ እግል ልምጸእ። እግል ልክረብ። እግል ልክረብ ወሉቀቱ እግል ለአብዴ ወዓዳቱ እግል ለአብዴ። ወዲኑ እግል ለአብዴ። ከላስ ያኒ እንተ ከፎ እብ ትግርኛ ክምሰል ልትሃጌ ትወድዩ። ሀዛ በርናምጅ እሊ ካን፣ ወእሊ በርናምጅ ትገይስ ለህለ። እሊቲ በርናምጅ ለጸንሓኑ። እተ ዲበ ናይ ዲበ ሐተ ዲበ ሰጅን ለብሎም ያኸ እንተ ትግርኛ ኢተአምርኒ፣ ትግርኛ ተሃጌ። ዲበ ሰጅን ትብል። ያ። ፈእሊ እብ በርናምጅ አምጽአዎም እንዲኮን፣ እብ ሲያሰት ኢኮን። ሲያሰት፣ ያኺ ምን ሲያሰት አምሮ እሎም መሳኪን። ላ ሲያሰ ወላ ሓጀ። አዜ ዲበ ናይከ ግና አብል፣ እንተ ለሓለት ዋሰል ወለ ተሕቂቅ ለህይ ካልእ መረት ኢነቅመውካነ ከከፎ ዋሰልከ ለ? ያኒ መጽኦኒ ነቅዋ ከላስ ያኒ። ከም ስኒ? መጽኦኒ። ኢመጽኦኒ ፊ ነሃየ ሰነቴን ወንስ ሐቆ ወዴኮ። መጸው ክልኤ ነፈር እንዴ ሀለው፣ ለሕጻን ለሐለቃ ስሙ ወነፈር ሐንቴ መስኡል ምን ትብሎ ናይ ገበን መርመራ ልብልዎ፣ ቺባ ልብልዎ። ነፍስ ሰኣል፣ እሺ ገይስካ ወከፎ ገይስካ ወእሊ አኸ ነስአልኩ ብኩል እንሳን ነስአልኩ ወካትቡ እለ። هل أنت ما قرأت؟ ወግሚ መጽኢከ ቤለ። ሐጂ እግል መጽኢኩ። ሐጂ ናደልኮ ዲበ ሐጂ እግል መጽኢኩ። መንዐና ሀለ ዲብ አምን ሐጂ። አነ ሐንቲ የአምርኒ ዲብ ነፍሼ ወማጽእ ህሌኩ። ወግሚ ክም ሰጀንኮ አነ የአምርኒ ያኒ። ከላስ፣ እለ ተሃጌነ ወእሊ ስዑድየ ተሐይሽ ወለ ዐድነ ቤሌኒ። ወላሂ ቤኮ፣ አኸ ስዑድየ ወለ ሰብ አሜሪካ ተ ያኸ። እሊ ምንከ ኢበዴኒ ወምንዬ ኢበዴኒ፣ ያኒ ስዑድየ ወለት አሜሪካ ተ ያኒ። አሜሪካ ትመውና ወአሜሪካ ዐመረታ ወረዋሽም ወዴታ ወጥሩቅ ወዴት እግላ። እብ ሰላዲሀ ያኒ ዐድ ብትሮል ለባተ ያኒ ዐድነ እስትዕማር ለዐለት ያኒ ከፎ ያኒ ትቃርነን ወሊ ማዕቁል ኢኮን እሊ። እና ጠዋል ለንተራገሙ ወጌሰው። ሰነቴን ወኑስ ከማን ወዴኮ ዲቡ። ዲቡ ግሱይ አነ። ዲቡ ገሴኮ፣ ሰነቴን ወኑስ አሕለፍኮ። ጠብዓን ዲብለ ካሜረት ሐዋሊ 30 ነፈር ዐልነ። እሊ ምን ድምነ ዐብደለ ዐሊ ፍካክ ለቤኮከ ዲቡ ሕጻን ወድ ሕጋዝ መጽኤነ ዲቡ። እም 30 ነፈር ዲብ ሐቴ ካሜረት ዐልኩም? አይወ፣ እለ ካሜረት ንኢሽ ተ፣ 30 ነፈር ትረፍዕ ዐለ። ፊ ካሜራት 40፣ 50 ለረፍዕ። እለ ካሜራት ዐባይ። ሐር ኩሉ ነፈር ሚቱ፣ ሰለስ ጡበት ተህይቦ ጠብዓን። ሰለስ ጡበት ህይቦ። ምን ሰለስ ጡበት ዝያደ ኢነስእኒ። ፈምሽ 30 ነፈር፣ 40 ነፈር ከማን እግል ተስክብ ትቀድር ለካሜራት ናይሸ ያኒ። ወለካሜራት ዐባይ 60 ነፈር ከማን ለረፍዕ መጽንሐ ያኒ። ከፎ ሰለስ ጡበት ያኒ ዲበን እሊ እግል ሊደ ገለ? ብልዕርድ። ሰለስ ጡበት ብልዕርድ። ያኒ ኩሉ ጡበ 30 ሰንቲሜትር በለ፣ 90 ሰንቲሜትር ያኒ። ያኒ መጋስ ናይ ሰለስ ጡበት ዲበን እግል ልስከብ ለነፈር። አይወ። ምሰል ባድያም። አይወ። ሓይሳም መተንስየት በርናምጅ መስኡል ምን ቱ። ቅያዲ ምናድል እድሪስ ብሬራይ ምን አልማንያ ስጅን ካርሼሌ እት ሐንቴ ለትብል ርእስ፣ ምስል ምናድል እድሪስ ብሬራይ ለወዴናሀ መቃበላት ካልኣይ ክፋል ዲብለ ታምም ሀላ። ሳልሳይ ወደንጎበ ክፋል ተትመጽእ ሳምን እግል ልትቀደም እግልኩም ቱ። ወእብሊ እግል ዮም ዱሉይ ለዐለ በርናምጅ መስኡል ምን ቱ እንዴ አትማምና ንሳረሕ ምንኩም። መርሐባ ብኩም ሓይሳም መተንስየት ክርን ሰእዮብ። ሐረሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለነስአነው ፍንቱይ መውዱዕ ዮም ሳብዓይ ክፋል እግል ንቀድም እግልኩም ቱ። እትሊ ናይ ዮም ሳብዓይ ክፋል፣ ለትደፈዐ ወልትደፈዕ ሀውየትከ እተ ሌጠ እግል ተሓፍዝ ብከ ለልብል ጽበጥ እቱ፣ ፋሉል ወምሽክለት ሀውየት እግል ንርኤ ቱ። ፋሉል ወምሽክለት ሀውየት። ሐረከት ማንካዕ ምስል እንባተት ተእሪክ ሸዕብየት ሳደፈት። ሐረከት ፋሉል ላኪን ጀብሀት ሰኒ ክምሰል አከት ወደቀበቱ ለሳደፈት። ብዝሓም ምናድሊን ህዬ ዲብ እለን ክልኤ ሐረካት እግል ልሻርኮ ቀድረው። ጀብሀት ወሸዕብየት እት ረአስ እለን ክልኤ ሐረካት ለአርአያሁ ምንዴ እንርኤ ለሓለት ሰኒ ዋድሐት ተ። ክልኢቶም ክልኦት ለተንዚም፣ ክል ምኖም ከሀውየቱ ዲበ እግል ለሓፍዝ፣ አክል እይ ለለአሽዐልል አፍዓል ክምሰል ወደ እግል ንፍሀመ እንቀድር። ናይ ክልኢቶም ተናዚም ጀብሀት ወሸዕብየት ሀውያት፣ ምስል ለአግደ አህዳፍ ንዳል ሸዐብ ኤረትርያ ወለለገብአት ትግበእ ዕላቀት ክም አለቡ እግል ንትረሰዕመ አለብነ። እት ሰብዓታት ጀብሀት ሐቴ ዐባይ ምሽክለት ሀውየት ሱድፍት ዐለት። እተ መደት ለሀ ዐስሮታት አላፍ ሸባባት ምን ከበሰ እስክ ሜዳን ልውሕዘ እት ህለው፣ እት ሀውየተ እብ ሸፋግ ተቅይም ምን ኢትወዴ እግል ትትከበቶም ልትቀደር ይዐለ። እም አማንመ ብዝሓም ቅያዳት ዐባዪ ወጅኑድ ዓድየት፣ ምስለ እት እርድ ለዐለት ሐቂቀት እግል ልትመሳነው ኢቀድረው። ጀብሀት ፍንጌ ፍንጌ ገብአት። እበ ዎሮት እንክር ምን ሸዕብየት ለሔሰት እግል ትግበእ ገብአት ምን ገብእ፣ እለ ሐዳስ ቅወት እግል ትትከበት ተ ህሌት እለ። እበ ካልእ ህዬ፣ እለ ሐዳስ ቅወት እግለ ባልየት ሀውየት ጀብሀት እት ቤዕ ወሽራእ ተአተ ሐቆ ገብአት፣ ኢተአትሐዜናነ ለልብል መፍሁም ዐለ እለ። ምን ሸዕብየት ዝያድ እግል ትትርኤ ለቀሰበየ አስባብ፣ ምነ እት ሕፍዘት ባልየት ሀውየተ ለትበገሰ ዐለ። ፍንጌ ፍንጌ እት እንተ ሐቴ እግል ትፍገር እበ ለትቀድር ዐለት ምን ገብእ፣ ሐረከት ፋሉል ተ። እለ አፋይሕ እግል እሽርሐ እግል እጀርብ ቱ። ሐረከት ፋሉል ሕድት ምንመ ይዐለት፣ ለህተ ሀረሰቱ ሰኣላት እብ ለገብአ ልግበእ ምን ገበዩ ሻክፍ ይዐለ። ለእግደ ሐረከት ፋሉል አቅረበቱ ሰኣላት እት መስአለት ውሕደት ዐለ። ጀብሀት እግለ እት ሜዳን እብ ሒለት ትትመጣወረ ለዐለት ሸዕብየት ምስለ ውሕደት በደል ወዴ፣ ምስለ እብ ፍዕል ውሕደት እግል ሊዴ እት አርድ ለገብአት ትግበእ ሒለት ለይዐለት እሉ ዑስማን ሳልሕ ሰቤ፣ ሐቴ እትፋቅየት ውሕደት ሰበት አሰሰት፣ መስአለት ውሕደት እንዴ ተአምር ተአመሽሽ ምነ ህሌት ለልብል ረአይ ዐለ እለ ሐረከት ፋሉል። እም አማን ሐረከት ፋሉል ሐረከት በሪአት ዐለት። ሰበቡ ህዬ፣ ሸዕብየት ውሕደት ናይ ተናዚም ተሐዜ ለህሌት መስል ለዐለ። በራአት ሐረከት ፋሉል እንዴ አዘምነ ምነ፣ ጀብሀት እግለ ሐረከት በደል እብ ጀኣረት ወሒለት፣ እብ መፋሀመት ሌጠ ለቀድየት እግል ተአስክበ ወቀድረት። ጀብሀት እግለ መጣልብ ለውሕደት ሕድርት ምን ገብእ፣ ሸዕብየት ትሸረክ ወእቴት። ሰበቡ ህዬ፣ ሸዕብየት ለጠለብ ምን ሰልፍ ክቡትቱ ሰበት ይዐለት፣ ሐርመ ወኢትከበተቱ። ሰበት እለ፣ እግል ሀውየት ጀብሀት እት ብቆት ለከረ፣ ጠለብ ውሕደት ምን ሸዕብየት እንዴ ኢገብእ፣ ምን ቀበት አንፋረ ብጉስ ሰበት ዐላቱ። ቅያደት ጀብሀት ልግበኦ ወሸዕብየት ውሕደት ክልኦት ለተንዚም ሐዙ ይዐለው። እለ መሰለት እለ ህዬ፣ ቅያዳት ናይለ ክልኦት ለተንዚም ሰኒ አማን አምራመ ዐለው። እግልሚ ቱ ላኪን፣ እት ደንጎበ ጀብሀት እት ረአስ ሐረከት ፋሉል ሒለት እግል ትትነፈዕ ለሐሬት፣ ቅያደት ጀብሀት ሒለት ዴሻ እንዴ ኢተአድዕፍ፣ ሀውየት ጀብሀት ዐባይ በህለት እበ ህቶም ለለሐዝወ ገበይ ትሄርር ህሌት ሰበት መስለአቶም፣ እት ሀውየትለ ተንዚም እግል ተሓፍዝ ሐረከት ፋሉል ወሀበት እት እንተ ለትከለቀት መስለአቶም። ቅያደት ጀብሀት እበ ናዮም አዋምር እግል ቲጊስ ለኢትቀድር ሐረከት ፋሉል፣ ለእስል ከበሰ ለቦም ሙናድሊን እግል ኢለአትቀጽቦ ወኢለህረቦ ምኖም፣ እግለ ሐረከት በና እንደ ነስአወ ምን ለሐቁቀ፣ ጀብሀት እት ሀውያታ እግል ተሓፍዝ ቀድር ለልብል ፈሀም ዐለ እሎም። ለአማን ላኪን ብዕደት እት እንተ ዘሀረት። ሐቆ ሐረከት ፋሉል፣ ጀብሀት ምን ሕማም ኩሉ ረአሱ እግል ተዓፌ ኢቀድረት። እሊ ህዬ ብዝሓም ሙናድሊን እተ ሐረከት ሻረከው ሌጠ እንዴ ኢገብእ፣ ለዲብ ረአስ ፋሉል ለትነስአሽ ኸጥወት፣ ለዲብ 1970ታት ለትረአ ክልኦት ድድ ሕድ ላቶም እግል ተትዓሬ ለኢትቀድር ተ። እብሊ ሰበብ ጀብሀት እበ ሳደፈተ ምሽክለት ሀውየት እግል ትብዴ ቀድረት። ክመ እት ለዐል ለትዘከረት፣ እትሊ ወቅት እሊ ብዝሓም መኢደት ጀብሀት፣ መስኡልየት በደ ጀብሀት እግል ሸዕብየት ወወያነ ለአረፍዕወ። እሊ ላኪን፣ ወለ ሰር ናይለ ተእሪክ ኢገብእ። ዐስሮታት አላፍ ለዐለው እሉ ተንዚም መሻክል ቀበቱ ምን ኢልሓቅቁ፣ ስድፈት ክም ጬወት እንዴ ሐቃ ምክራዩ ኢትቀዌት። ሸዕብየት ወወያኔ ለወደወ፣ ለብዲል ምን ጅዋሀ እንዴ ትበለዐት ሼክብ ለዐለት አርወሐት ጀብሀት ዓደት ቀብር ወደው እለ። ሐረከት ፋሉል አሻካት ደያናት ወቀባይል ምንመ ዐለ እለ፣ ለመበገሲ ለአሳስ እሊ ሌጠ ዐለ እግል ኒበል ይእንቀድር። እሊ ከአፎ እግል ልፍሀም ዶል ልትበሀል፣ ለካልኣይ ገጽ ናይለ ተእሪክ ምን ልትርኤ ካፊ ቱ። እሊ ህዬ ሸዕብየት እግለ መሻክል ከአፎ ዋጅሀቱ ወጸብጠቱ እንዴ እንቤ እግል ንርአዩ ብነ። ብዝሓም አንፋር ሐረከት ፋሉል ደረሰ ውላድ ከበሰ ሰበት ቶም፣ ሸዕብየት ዲብ ዴሻ ምን ተሓብሮም ለገብአ ለግበ መሻክል ኢሰብበ እለ እንዴ እንቤ እግል ንሕሰብ እንቀድር። እትለ ላኪን፣ ካልእ ዶል እግል ንሕሰብ እግል ንቅደር ብነ። ሐት 2000 ነፈር ለዐለው እለ ሐረከት ፋሉል፣ ፍንጌ ጀብሀት ወሸዕብየት ክም ጨፍለቀት፣ ሸዕብየት እግለ ሐረከት ፋሉል በይነ እግል ትርአያ ክምሰል ኢትሰምሕ እለ እዋደ ሐበረተ። ለዎሮት ሐል ወክም ለሔሰ ለሐስበቱ ለሐረከት እት ሸዕብየት ሰለመት። ሸዕብየት እንዴ ተአምር እባሆም ዲብለ እተ መደት ለሀ ቃርሕ ለዐላ ለለአሽዐልል ሕሩባት ባጽዕ አቴቶም ወዲብለ ሐርብ አፍኔቶም። እግልሚቱ ላኪን ሸዕብየት እባሆም ዲብ ሐርብ ለአቴቶም ምን እምብል ህዬ ለበሊስ ዋድሕ ቱ። ሸዕብየት አከለት ክመ ጀብሀት ወዴታ እት ሀውየታ እግል ተሓፍዝ እንዴ ትቤቱ ክእነ ምስዳር ለነስአት። ለሔሰት ወመዓነት ለትትሀየብ ሸዕብየት እግል እሎም ሐዳይስ አንፋር ሐረከት ፋሉል ዲብ ዴሻ እግል ተሓብሮም ዐለት እላ። ላኪን እት ርዕብ ለነብር ተንዚም ኢኮን እግል እሎም እዋዴሕ እግል ልግበእ ለወጅቡ ሐቃይቅ እቡ ለጣልቦ፣ ለእብ ሐላዋ ሰውራ ለትትበሀል መአሰሰቱ፣ አስክ አዝናቡ እንዴ ኢተርፎ ለልሓቅቅ ወለልአፈነ ተንዚም፣ ክእነ ለትመስል ከጥወት ምንዲ ኢነሲ፣ እት ብቆት ክም ልትከሬ አምር ቱ። እብለ አክል ሕድ ክመ ቅያደት ጀብሀት ለወዴታ፣ ሸዕብየትመ ሀውያታ እት ቤዕ ወሽራእ እግል ኢትትከሬ፣ እግል እለ ሐዳስ ቅወት ክም ኢትትሐደራ ተአከደት። እሎም ማጽአም ለዐለው ምናድሊን ዓድይን ኢኮን። ለዓረደው ምናድሊን ሰበት ቶም፣ መስአለቶም እብ ዕን ሸክ እግል ትርአያ ላዝም ቱ። ሸዕብየት ለሐስበተ ምን ተዐሌ፣ ሐረከት ፋሉል ምስለ ሽብህ እግል ልትፋሀም ለቀድር ተንዚም በህለት፣ ጀብሀት ለኢትረይሐት። ከፎ እንዴ ወዴት፣ ምስለ ዝያድ ጨቅጥ ለትወዴ ሸዕብየት እግል ትትረያሕ ለልብል ፈሀም ዐለ እለ። እሎም ሐዳይስ አንፋር ፋሉል፣ እት ኩሉ ውሕዳት ፈንጠረው ምን ገብእ፣ ክመ ቫይረስ ለቀትል፣ እት ኩሉ እግል ልልዐው ቀድሮ ለልብል መፍሁም ጸብጠት። እትለ እግል ነአምረ ለብነ፣ ለሐረከት ማንካ ለሀረሰተ እት ሸቀላት ለትከሬት ተጅርበት፣ ምነ ምን ፈግር ሸዕብየት ወቅት ሑድ ሌጠ ዋድየት ዐለት። ሸዕብየት ሐቴ ዶል ለዲብ ሀውያተ ለጀሬት መደረት ሐቆ ለሐስበት፣ ለቫይረስ እግል ትክራዕ ወትአብዴ ኢኮን ለትበገሰት። ለቫይረስ ትብሉል ህሌት ምን ቅርዱ እግል ትንቀሉ እበ ለተአሽዐልል ገበይ፣ እት ረአስ አንፋር ሐረከት ፋሉል ከጥወት እግል ትንሰእ ሐሬት። ለጀሪመት ህዬ እብ በሰር ምስል ዴሽ ኢትዮጵያ ገብእ ለዐለ ሕሩባት እት ዴሻ እንዴ ኢተሓብሮም ሰበት አቴቶም፣ እብ ሐቴ እበነት ክልኤ ካትራ ለልብል አስሉብ ነፈዐት። ምን ኩሉ ለተአከ ወለተአተአስፍ፣ ለዲብ ሐርብ ባጼዕ በዓኒ ለፈነው አንፋር ሐረከት ፋሉል ሹሀዳእ እንዴ ትበህለው፣ እት ስጅል ናይ ሹሀዳእ ስጁላም ህለው። ለሐቂቀት ላኪን፣ አንፋር ሐረከት ፋሉል ዕዳም ፈረደው። እት ስጅል ተእሪክ ህዬ፣ በደል ሹሀዳእ ከጥወት ለትነሰአት እቶም እንዴ ትበህለው እግል ልሰጀሎ ዐለት እሎም። ሸዕብየት፣ ሕሉል ቀድየት ፋሉል ለዲብ ስጅል ተእሪክ ለትከተበ አፍዓል ዲክታቶሪይን ምነ ናግለቱ ተ። ሐሽም ፋሉል ገሌሆም ናይለ መደት ለሀ በሪኢን ደረሰ ለሸምል ዐለ። እተ መደት ለሀ ምን ሓዚ ሰኔት እንዴ ትበገሰው፣ እት ሀውየት ኤረትርያ ዐቢ ዶር እግል ለሀሌ ለቀድር ውሕደት ለትብል ዘዐት እበ እግል ልጣልቦ አስክ ሜዳን ልውሕዞ ለዐለው ደረሳ ቶም። ሐረ ላኪን፣ እበ ክልኤ ነሳብያት መትአክራት ሀውያት በህለት፣ ለናይ ፈናታይ ሀውየት ጀብሀት ወለናይ ውላድ ጋነ ሀውየት ሸዕብየት ክምሰል ጬወት ሐቀው። ዶሮም ምነ እብ ሕማም ተሸክክ ትትዐዘብ ለዐለት ሰውረት ለትበገሰ እት ገብእ፣ ሰውረት ሰኒ እግል ተአተላሌ እት ሐዮሽ ሽንርብ እክል ፋይሕ በክት ዐለ እሎም እግል ንፍሀመ እንቀድር። እለን ክልኤ ንቅጣት ሙህማት ምን ሐዲስ እግል ንፍሀመን ብና። ሐቴ፣ ቅድየት ፋሉል አከለት ክመ ናይ ሐርብ አድሕድ፣ ጀብሀት ሀውየተ በደል ምስለ እተ እርድ ለዐለ ዋቄዕ እግል ትቀይረ ትጀርብ፣ እንትሓር ሐሬት። ለዲብ እርድ ለዐለት ሓለት እንዴ ትከበተት፣ ሀውየተ ቅይርት ምን ገብእ፣ ለዐበ ሀደፍ መጣልብ ለዐለ እብ ሕርየት ኤረትርያ ወተዐወተት። ክልኤ፣ ሸዕብየትመ በደል ገበይ ደሐን ወሰላም እንትሓር ሐሬት። ዲብ እለ ላኪን ሸዕብየት ገበይ እንትሓር ሓርየት ክም ዐለት ሐሬ ዲብ ልትወዳሕ መጽእ። በህለት፣ እትሊ ወቅት እሊ ለህሌነ ዲቡ ሰኒ ወአማን ልትወዳህ። ሓይሳም መተንስየት ክርን ሰእዮብ። ዐረሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ሀገጊት ለነስአነው ፍንቱይ መውዱዕ፣ ሳብዓይ ክፋሉ እትለ ታምም ሀላ። ሳምናይ ክፋሉ እት ትመጽእ ሳምን እግል ልትቀደም እግልኩም ቱ። ብጻይ ቀደመይ ወገነይ ወድ ሃገረይ ትንጫሕ መሰንገለይ መጋድልተይ ጎነይ መቃልስተይ ቁራስ መማቅልተይ እንታይ ደኣ ሎሚ ተረዓዒቕና ማዕላ ትማልስ ንዝርዶ ኔራ ግራትካ ደሚዓ ናተይ ቀቢራ ጅባይ ዓቢራት ናትካ ሃቢራ። ኣይትእመኖ ሓንጎል ግዜ ጠንባር እዋን ጎኒ ስሱዓት ስሚ ቁኑዓት እናሰሓቐ ጉሩ ዘጽድፍ ጨካን ዝሓቁፍ ዘመን ጸላማት ዘመን ደፋራት ነጺሁ ተጋደለ ጻማይ ከይበለ ጸጥዑሙ ንህዝበይ በለ ዝተንኮለ እናታለለ በታቲኑና ከምቲ ዘየለ ንርስቱ ክብል ደም ዝረሓጸ ከየንቀጸ እናተለቑመጸ ኣይግዳዱ እንዳለቆመጸ ተመያየጸ በየን ከመጸ ላላላይ ደቂ ሰባት ተባሊዖም ካብ ሕልና ምስ ዓንገዱ በረድ ክጠብሱሉ ኢሎም መጋርያ ምስ ኣጎዱ ብጻይነት ጠሊሞም ምስ ከብዶም ምስ ዘመዱ ክቡር መንጸፍ ተነፊጎም ብብዕኡ ብዕኡ ዝኸዱ መላእኽቲ ገዲፎም ኣብ ሸይጣን ምስ ሰገዱ ሸማምንቲ ተባሂሎም ካብ ኣፍ ሰብ ዝምንጥሉ ግደፍ ጥዑይ ክፈርዱ ክሰምዕዎ እኳ ስንብዱ ፍሉጥ ከም ዝዓበዱ በይኖም ኣብ ስብራ ዘኹድዱ ሓንኳል ግዜ እውን ኣሻርዩ ምስኣቶም ክሳዱ ርጊዱ ተካል ግዜ ዘመን ጸላማት ዘመን ካሕዳማት ክሳቐ ዝኸረመ ከይሓሾ እናተደግመ ዝጎየየ ከይለህለሀ ኮፍ ዝበለ እናደኸመ ኣፍ ዓያሹ ተኸፊቱ ናይ ለባማት እናተለጉመ ጅባቱ እኩይ መሊኡ ናይ ለዋሃት እናጠመመ ሴፍ እኩያት በሊሑ ናይ ቅኑዓት እናጎደመ ጓና ርእሱ ኣቕኒዑ ወደባት ምስ ደነነ መን ሞታ ዘይገረሞ ማይ ምስ ቀደሞ ንግመ ተዓረቕተልናዮ ግዜ እምብለይ ኢሉ ፈረመ። እምበር ግዜ ዘመን ጸላማት ዘመን ካሕዳማት ዝተጋደለ ጻማይ ከይበለ ንእስነቱ ዝኸፈለ ትዘውደልደለ ውጥም እንዳለ ኣሸጊሩና ቅልቅል እንዳለ ሓሊፉሉኒ ካሕዳም እዋን ኣልካሒዳ ዘመን ካሕዳማት ሎሚ ገደደ ኣርኪብልና ዘመን ጸላማት ዘመን ደፋራት። ኣንታ ብጻየየ፣ ብጻይ ቀደመየ፣ መጣፍተየ፣ ሓወይ መዓረየ። ኣንቱም በጺተየ፣ ሰብ ትማለየ፣ መዓቢተየ፣ ሓፍተይ ቅጭነየ። ማሕላ ትማሊ ዝክር ነብለ፣ ስጋ ብጾትዩ ዝነበረ። እንታይ ደኣ ሎሚ ኣፍና ትብለለ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።